Hello everyone, welcome to our channel Maths Beginning. ଆଜି ଆମେ ପାର୍ଟ 3 ପଢ଼ବାର୍ ଲାଗି ଯାଉଛୁଁ। ଚାପ୍ଟର ଚାଲିଥିଲା ମୌଲିକ ଜ୍ୟାମିତିକ ଚିତ୍ର। ତ ଏଥିରେ ଦେଖୁନ୍, ଏକାଧିକ ସରଳ ରେଖା ଆର୍ ଛେଦକ କାଣା ଯେ ଆମେ ଜାନମା। ଆପଣମାନେ ଆଘଲିନୁ ଜାନିଛନ୍ ଯେ ଦୁଇଟା ସରଳ ରେଖା ତାର ଦୁଇଟା ପରିସ୍ଥିତି ହେଇପାରବା। ୟା ତ ସେମାନେ ସମାନ୍ତର ହେଇପାରବେ, ଏଟା ପହେଲା ପରିସ୍ଥିତି, ୟା ଫେର୍ ସେ ଦୁଇଟା ସରଳ ରେଖା କାଣା ହେଇପାରବା? ପରସ୍ପର ଛେଦି ହେଇପାରବା। ପରସ୍ପର ଛେଦି କେତେବେଲେ କହେମା? ଯେତେବେଲେ ଦୁଇଟା ସରଳ ରେଖାର ଗୁଟେ ସାଧାରଣ ଛେଦ ବିନ୍ଦୁ ଥିବା। ତ ଏଟାକେ କହିପାରମା ଆମେ ପରସ୍ପର ଛେଦି ସରଳ ରେଖା। ଛେଦକ ରେଖା, ଛେଦକ ରେଖା କାଣା ଯେ ଜାନମା। ଦେଖୁନ୍, ଗୋଟିଏ ରେଖା ଅନ୍ୟ ଦୁଇ ରେଖା ବା ତାର୍ନୁ ଅଧିକା ରେଖାକେ ଭିନ୍ନ ଭିନ୍ନ ବିନ୍ଦୁରେ ଯଦି ଛେଦ କଲା ବେଲେ ଜାନବେ ସେଟା ହଉଛେ ଗୁଟେ ଛେଦକ ରେଖା। ଯେନ୍ତା କି ଇଟା ଦେଖୁନ୍, ଦୁଇଟା ରେଖା ଅଛେ ସମାନ୍ତର ହିସାବେ, ଇଟା କେନ୍ ରେଖା ଛେଦ କରିଛେ? CD ରେଖା। ତ ଇଟା କହେମା ଆମେ CD ରେଖା ବା ଛେଦକ ରେଖା। ହେନ୍ତା ଦେଖୁନ୍, ଇନେ ଇଟା ଗୁଟେ ବିନ୍ଦୁ ଅଛେ, AB ସରଳ ରେଖା ଆଉ CD ସରଳ ରେଖା, ଇଟାକେ EF ସରଳ ରେଖାଟା କାଁ କରିଛେ? ଭିନ୍ନ ଭିନ୍ନ ବିନ୍ଦୁରେ ଛେଦ କରିଛେ, ଯେନ୍ତା କି P ବିନ୍ଦୁରେ ଆରୁ Q ବିନ୍ଦୁରେ। ତ ଇଟା କହେମା ଆମେ ଛେଦକ ରେଖା, EF କେ କହେମା ଆମେ ଛେଦକ ରେଖା। ଆଉ ଇନେ କାହେ କହେମା? CD ରେଖାକେ କହେମା ଆମେ ଛେଦକ ରେଖା, ଆର୍ ଇନେ କାହେ କହେମା? EF ରେଖାକେ କହେମା ଆମେ ଛେଦକ ରେଖା। ବଲେ ଦୁଇଟା ସରଳ ରେଖା ହଉ କିମ୍ବା ଦୁଇଟାରୁ ଅଧିକ ହଉ, ଯଦି ସେ ଛେଦକ ରେଖା ଭିନ୍ନ ଭିନ୍ନ ବିନ୍ଦୁରେ ଯଦି ଛେଦ କଲା ବଲେ ଇଟାକେ କହେମା ଆମେ ଛେଦକ ରେଖା। ତ ଇଟା ଦେଖୁନ୍, ଇନେ ଛେଦକ ରେଖା ବାହାରଲା, ଇନେ ଛେଦକ ରେଖା ବାହାରଲା, କିନ୍ତୁ ଇନେ ଦେଖୁନ୍, ଇ 2 ନମ୍ବର ଚିତ୍ରରେ କାଣା ହଉଛେ ଦେଖୁନ୍। ଇନେ AB ଗୁଟେ ସରଳ ରେଖା ଆଉ ଗୁଟେ CD ସରଳ ରେଖା, ଆର୍ EF ଗୁଟେ ବି ସରଳ ରେଖା, କିନ୍ତୁ ଇନେ ଛେଦ ଯେନେ କରିଛେ, ଇ ସମସ୍ତଙ୍କର ବିନ୍ଦୁ ଗୁଟେ ସାଧାରଣ ବିନ୍ଦୁ ହଉଛେ, ଯେନେ ଛେଦ ହଉଛନ୍ AB, CD, EF। ତ ଇନେ ଛେଦକ ରେଖା EF ନି କହୁଁ ଇନେ। ଆମେ ଇନେ ଛେଦକ ରେଖାକେ EF ନି କହୁଁ, କାଏଁ କି ଆମେ ଆଗଲୁନ୍ ଜାନିଛୁଁ ଯେ ଗୁଟେ ବିନ୍ଦୁ ଦେଇକରି ସରଳ ରେଖା ମାନେ ଯଦି ବହୁତଟେ ଯାଇଛନ୍, ଅସଂଖ୍ୟ ଯାଇଛନ୍, ତାହେଲେ ଆମେ ଇଟା କହେସୁଁ କାଁ ବୋଲିକରି? ଏକ ବିନ୍ଦୁଗାମୀ ସରଳ ରେଖା କହେସୁଁ, ଏକ ବିନ୍ଦୁଗାମୀ ସରଳ ରେଖା କହେସନ୍। ତ ଆପଣମାନେ ଧ୍ୟାନ ଦେବେ, ଯଦି ଗୁଟେ ବିନ୍ଦୁ ଦେଇକରି ବହୁତେ ସରଳ ରେଖା ଯାଇଛନ୍ ବା ଛେଦ କରିଛନ୍ ଗୁଟେ ବିନ୍ଦୁନେ, ତାହେଲେ ଏଟାକେ ଏକ ବିନ୍ଦୁଗାମୀ ସରଳ ରେଖା କହେମା। ଆର୍ ଯଦି ଦୁଇଟା ସରଳ ରେଖା ସମାନ୍ତର ହଉ କିମ୍ବା ପରସ୍ପର ଛେଦି ହେଇକରି ଯଦି ଗୁଟେ ଛେଦକ ଛେଦ କଲା, ସେଟାକେ ଛେଦକ ରେଖା କହେମା। ଆଉ ପରସ୍ପର ସମାନ୍ତର ହେଇକରି ବି ଗୁଟେ ଛେଦକ ଛେଦ କଲା ହେଲେ ସେଟାକେ ବି ଛେଦକ ରେଖା ଏକା ଆମେ କହେମା। କିନ୍ତୁ ଗୁଟେ ବିନ୍ଦୁ ଦେଇକରି ସବୁଆଡ଼େ ଯାଇଛନ୍ ସରଳ ରେଖା ବେଲେ ସେଟାକେ ଏକ ବିନ୍ଦୁଗାମୀ ସରଳ ରେଖା କହେମା। ଆସୁନ୍ ଇହାଦେ ଆମେ ଦେଖମା, ଦୁଇଟା ରେଖାକେ ଗୁଟେ ଛେଦକ ରେଖା ଯଦି ଛେଦ କଲା ବେଲେ କାଁ କାଁ କୋଣ ଉତ୍ପନ୍ନ ହେସି ଯେ ଦେଖମା। ତ ପହଲା ଦେଖୁନ୍, ଇନେ ପହଲା ଅନ୍ତଃସ୍ଥ କୋଣ ଉତ୍ପନ୍ନ ହେସି। ଅନ୍ତଃସ୍ଥ କୋଣ ବେଲେ ଯେନ୍ଟା ଭିତରଟା DCEF, ଇଟା ହଉଛେ ଅନ୍ତଃସ୍ଥ କୋଣ, ଇ ଯେନ୍ ରେଖା ମାନକର୍ ଭିତରେ ଅଛେ। ତାପରେ ହେସି ବହିସ୍ଥ କୋଣ, ମାନେ ବହିସ୍ଥ ବେଲେ ଯେନ୍ଟା ବାହାରର କୋଣ, ମାନେ ବାହାରର କୋଣ ଯେନ୍ଟା କି AB ଆରୁ HG। ତାପରେ ଦେଖୁନ୍, ଇ କୋଣ ଯେନ୍ ଇ ରେଖା ଅଛେ, ଇ ରେଖାର ଡାହାଣ ପାର୍ଶ୍ୱର କୋଣ କିଏ କିଏ ହେବେ? BC, FG। ଆର୍ ଇ ରେଖା ମାନକର୍ ବାମ ପାର୍ଶ୍ୱର କୋଣ ମାନେ କାଣା କାଣା ହେବେ? AD, EH। ଇଟା ମାନେ ଅଲରେଡି ଲେଖା ହେଇଛେ, କିନ୍ତୁ ଇନେ ଜାଗା ନାଇନ ବେଲେ ମୁଇଁ ଲେଖିନି, ସେଟା ଆପଣ ମାନେ ବୁଝି ନେବେ। ତ ଦେଖୁନ୍, ଆମେ ଇମ୍ପୋର୍ଟାଣ୍ଟଟା ଇ ତିନଟାକେ ଧ୍ୟାନ ଦେମା, ଅନୁରୂପ କୋଣ ଯୋଡ଼ି, ଏକାନ୍ତର ବହିସ୍ଥ କୋଣ, ଏକାନ୍ତର ଅନ୍ତଃସ୍ଥ କୋଣ ଆରୁ ଛେଦକ ରେଖାର ଏକ ପାର୍ଶ୍ୱସ୍ଥ ଅନ୍ତଃସ୍ଥ କୋଣ ଯୋଡ଼ି, ଇ ଚାରିଟାକେ ଆପଣ ମାନେ ଧ୍ୟାନ ଦେବେ। ତ ଦେଖୁନ୍, ଅନୁରୂପ କୋଣ ଯୋଡ଼ି କାହେ କହେମା? ଦେଖୁନ୍, ଇନେ ଦେଖୁନ୍, A ଆଉ E କେ, ଇ A କେ ଆଉ E କେ, ଇଟାକେ ଆମେ ଅନୁରୂପ କୋଣ ଯୋଡ଼ି ବୋଲମା। ହେନ୍ତା D କେ କହେମା, D କେ ଆଉ H K, A K R E କେ କହେମା, D ଆରୁ H କେ କହେମା, ହେନ୍ତା B ଆରୁ F କେ କହେମା, ଆର୍ C ଆରୁ G କେ କହେମା। ଇଟା ହଉଛେ ଅନୁରୂପ କୋଣ ଯୋଡ଼ି। ପହଲା ନା ଜାନିଥୁନ୍ କେନ୍ଟା କେନ୍ଟା ଅନୁରୂପ କୋଣ ଯୋଡ଼ି ଯେ। ଏକାନ୍ତର ବହିସ୍ଥ କୋଣ ଯୋଡ଼ି କେନ୍ଟା କହେମା? ଏକାନ୍ତର କୋଣ ବହିସ୍ଥ, ଯେନ୍ତା କି A କେ କହେମା ଆଉ ଗୁଟେ G କେ କହେମା, ଇଟା ଗୁଟେ ଆଉ ଇଟା ଗୁଟେ। ହେନ୍ତା B ଆଉ H କେ କହେମା, B ଆଉ H କେ କହେମା, ଇଟା କାଣା? ଏକାନ୍ତର ବହିସ୍ଥ କୋଣ ଯୋଡ଼ି। ତାପରେ ଅଛେ ଏକାନ୍ତର ଅନ୍ତଃସ୍ଥ କୋଣ ଯୋଡ଼ି, ହେଟା ବହିସ୍ଥ ବାଲା ବାହାରଟା ହେଲା, ଇହାଦେ ଆମର ଅନ୍ତଃସ୍ଥ ଭିତରଟା। D ଆର୍ F କେ କହେମା, D ଆରୁ F କେ, ଆର୍ C ଆରୁ E କେ କହେମା ଆମେ ଏକାନ୍ତର ଅନ୍ତଃସ୍ଥ କୋଣ ଯୋଡ଼ି। ହେନ୍ତା ଇନେ ଗୁଟେ ଦେଖୁନ୍, ଆଉ ଗୁଟେ ଅଛେ ଛେଦକ ରେଖାର ଏକ ପାର୍ଶ୍ୱସ୍ଥ ଅନ୍ତଃସ୍ଥ କୋଣ ଯୋଡ଼ି କାଣା କାଣା ହେବା? ଏଇ ଯେନ୍ ଛେଦକ ରେଖାର ଅନ୍ତଃସ୍ଥ କୋଣ ଯୋଡ଼ି D ଆରୁ E ହେବା, D ଆରୁ E ହେବା, D ଆର୍ E ଆର୍ ଗୁଟେ C ଆରୁ F ହେବା। ଇଟା ମାନେ ଆପଣମାନେ ଧ୍ୟାନ ଦେବେ, ଅନୁରୂପ କୋଣ ଯୋଡ଼ି, ଏକାନ୍ତର ବହିସ୍ଥ କୋଣ ଯୋଡ଼ି, ଏକାନ୍ତର ଅନ୍ତଃସ୍ଥ କୋଣ ଯୋଡ଼ି ଆର୍ ଛେଦକ ରେଖାର ଏକ ପାର୍ଶ୍ୱସ୍ଥ ଅନ୍ତଃସ୍ଥ କୋଣ ଯୋଡ଼ି କେନ୍ଟା କାଣା ଯେ ଟିକେ ଧ୍ୟାନ ଦେବେ। ସମାନ୍ତର ସରଳ ରେଖା ଦୁଇଟାକେ ଗୁଟେ ଛେଦକ ଯଦି ଛେଦ କଲା ବେଲେ କାଣା ଉତ୍ପନ୍ନ ହେସି ଆର୍ ସେ କୋଣ ମାନଙ୍କର ଭିତରେ ସମ୍ପର୍କ କାଣା ଯେ ଦେଖମା। ଦେଖୁନ୍, ଅନୁରୂପ କୋଣ ଯୋଡ଼ି, ଅନୁରୂପ କୋଣ ଯୋଡ଼ି ପହଲା ଆମେ ଚିହ୍ନମା। ଦେଖୁନ୍, ଅନୁରୂପ କୋଣ ଯୋଡ଼ି କେନ୍ କେନ୍ଟା ହେବା? 1 ଆର୍ 5 ଅନୁରୂପ କୋଣ ଯୋଡ଼ି ହେବା, 4 ଆର୍ 8 ଅନୁରୂପ କୋଣ ଯୋଡ଼ି ହେବା, ହେନ୍ତା 2 ଆର୍ 6 ଅନୁରୂପ କୋଣ ଯୋଡ଼ି ହେବା, ଆର୍ 3 ଆର୍ 7 ଅନୁରୂପ କୋଣ ଯୋଡ଼ି ହେବା। ତ ଏଇ ଅନୁରୂପ କୋଣ ଯୋଡ଼ି ମାନେ ଯାହା ଅଛନ୍, ଦୁଇଟା କାଣା ହେବା? ସମ ପରିମାଣ ବିଶିଷ୍ଟ ହେବେ। ବୋଇଲେ ଯେନ୍ତା କି ଯେନ୍ 1 ଆର୍ 5 ଅନୁରୂପ କୋଣ ଯୋଡ଼ି ଅଛନ୍, 1 ଯଦି ଭାବି ନଉନ୍ ଇନେ 90 ଡିଗ୍ରୀ ହେଲା, ବୋଇଲେ 5 ବି 90 ଡିଗ୍ରୀ ଏକା ହେବା। ଯଦି ଇନେ 85 ଡିଗ୍ରୀ ହେଲା, ଇ 5 ବି 85 ଡିଗ୍ରୀ ହେବା। ବୋଇଲେ ଇ ଅନୁରୂପ କୋଣ ଯୋଡ଼ି ମାନେ ସମ ପରିମାଣ ବିଶିଷ୍ଟ, ବୋଇଲେ ସମାନ ପରିମାଣ ତାକର ରହେସି। ତ ଇଟା ଜାନନା ଆମେ ଅନୁରୂପ କୋଣ ଯୋଡ଼ି। ଇହାଦେ ଆସୁନ୍ ଆମେ ଦେଖମା ଏକାନ୍ତର କୋଣ ଯୋଡ଼ି। ଏକାନ୍ତର କୋଣ ଯୋଡ଼ି କେନ୍ତାରେ ଚିହ୍ନମା? ଦେଖୁନ୍, ପହଲା ଅନ୍ତଃସ୍ଥ ବାଲା ଚିହ୍ନମା, 4 ଆର୍ 6 ଏକାନ୍ତର କୋଣ ଯୋଡ଼ି, ହେନ୍ତା 3 ଆର୍ 5 ଏକାନ୍ତର କୋଣ ଯୋଡ଼ି, 1 ଆର୍ 7 ଏକାନ୍ତର କୋଣ ଯୋଡ଼ି, 2 ଆର୍ 8 ଏକାନ୍ତର କୋଣ ଯୋଡ଼ି। ଇନେ ବି ଏକାନ୍ତର କୋଣ ଯୋଡ଼ି ସମ ପରିମାଣ ବିଶିଷ୍ଟ। 1 ଯଦି ଭାବିନଉନ୍ 75 ଡିଗ୍ରୀ ହେଲା, ତ 7 ବି କେତେ ଡିଗ୍ରୀ ହେବା? 75 ଡିଗ୍ରୀ ଏକା ହେବା। ହେନ୍ତା 2 ଯଦି 75 ଡିଗ୍ରୀ ହେଲା, ତ 8 ବି ହେନ୍ତା 75 ଡିଗ୍ରୀ ହେବା। ଇ 4 ଯଦି ଭାବିନଉନ୍ 60 ଡିଗ୍ରୀ ହେଲା, ତ 6 ବି କାଣା ହେବା? 60 ଡିଗ୍ରୀ ଏକା ହେବା। ତ ଆମେ ଜାନନା ଯେ ଏକାନ୍ତର କୋଣ ଯୋଡ଼ି ବି ସମ ପରିମାଣ ବିଶିଷ୍ଟ। ଏକ ପାର୍ଶ୍ୱସ୍ଥ ଅନ୍ତଃସ୍ଥ କୋଣ, ଦୁଇଟା ସମାନ୍ତର ସରଳ ରେଖାକେ ଗୁଟେ ଛେଦକଟେ ଛେଦ କରବା ବେଲେ ଏକ ପାର୍ଶ୍ୱସ୍ଥ ଅନ୍ତଃସ୍ଥ କୋଣରେ କାଣା ଆସବା? ଦେଖୁନ୍, ପହଲା ଆମେ ପାର୍ଶ୍ୱସ୍ଥ ଅନ୍ତଃସ୍ଥ କୋଣ ଦେଖୁଁ କେନ୍ଟା ଯେ, ଯେନ୍ତା କି 4 ଆର୍ 5, ଇ ଦୁଇଟା ଇ କୋଣ ଯୋଡ଼ି ଆସବେ, 4 ଓ 5, ହେନ୍ତା 3 ଆର୍ 6 ଆସବେ, 3 ଓ 6, ଇଟା ଏକ ପାର୍ଶ୍ୱସ୍ଥ ଅନ୍ତଃସ୍ଥ କୋଣ। ଇମାନଙ୍କର ନେ କାଣା ହେବା, ଇ କୋଣ ମାନଙ୍କର ସମ୍ପର୍କଟା, ଇମାନେ ହେବେ ପରିପୂରକ, ପରସ୍ପର ପରିପୂରକ। ପରସ୍ପର ପରିପୂରକ ବା ଇମାନଙ୍କର ସମଷ୍ଟି କେତେ ହେବା? 180 ଡିଗ୍ରୀ, ଯେନ୍ତା କି ଆମେ ପରିପୂରକ କୋଣରେ ପଢିଥିନା। ତ ଇ 4 ଆର୍ 5, ଇ ଦୁହି କୋଣ, 4 ଆର୍ 5 ମିଶିକରି କେତେ ଡିଗ୍ରୀ ହେବାର କଥା? 180 ଡିଗ୍ରୀ ହେବାର କଥା। ତାପରେ ଯାଇରେ ଏକ ପାର୍ଶ୍ୱସ୍ଥ ଅନ୍ତଃସ୍ଥ କୋଣ କହେମା। ହେନ୍ତା 3 ଆର୍ 6, 3 ଆର୍ 6 ବି ମିଶିକରି 180 ଡିଗ୍ରୀ ହେବାର କଥା। ତାପରେ ଆମେ କହେମା ଯେ ଏକ ପାର୍ଶ୍ୱସ୍ଥ ଅନ୍ତଃସ୍ଥ କୋଣ ବୋଲିକରି। ତ ଆପଣମାନକେ ଯଦି ଆମର ପଢ଼ାବାରଟା ଭଲ୍ ଲାଗୁଛେ ବୋଇଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ଆର୍ ଇତାର ପାର୍ଟ 1 ଆର୍ ପାର୍ଟ 2 ଆପଣମାନେ ଦେଖିନୁନ୍।